ເຮົາ ສະບາຍດີລອບສວຍຈ້າພີ່ນ້ອງ. ປ້າບົວຢູ່ປ່າຄົນດຽວຈ້າມື້ນີ້ພີ່ນ້ອງ. ພໍດີພີ່ສາວເພິ່ນຢາກກິນຈິລໍພີ່ນ້ອງ. ປ້າບົວບໍ່ມີໃຜພາມາ ປ້າບົວກໍເລີຍມາຄົນດຽວ. ຊິຂຸດລວມໆໄວ້ໃຫ້ພີ່ສາວທີ່ຢູ່ໄທພີ່ນ້ອງ ພີ່ສາວຄົນໂຕ. ກາບສະບາຍດີເບິດສູ່ຜູ້ສູ່ຄົນເດີຈ້າພີ່ນ້ອງຈ້າ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມ. ມາກັບອຸປະກອນ ມາຄົນດຽວຈ້າ. ລຸງພອນກັບນ້ອງບອຍອອກໄປທຳງານຈ້າ. ຖິ້ມນ້ອງບິກຢູ່ຮ້ານຄົນດຽວ ກະຊິບໍ່ມາດົນດອກພີ່ນ້ອງ. ຂຸດໆໄປສັກພັກ 9 ໂມງ 10 ໂມງ ປ້າບົວກະຊິກັບແລ້ວ ເພາະວ່າຢ້ານລູກຄ້າເຜີມາພີ່ນ້ອງ ຢ້ານລູກຄ້າກ໋ວຍຕຽວມາ. ແຕ່ກະຢາກມາ ຢາກຂຸດໄວ້ ລວມໆໄວ້ໃຫ້ພີ່ສາວເພິ່ນທີ່ຢູ່ຊານຸມານນະພີ່ນ້ອງ. ເພື່ອໄດ້ຫຼາຍແດ່ກະຊິຝາກນຳເຮືອນ້ອຍໄປພີ່ນ້ອງ ຝາກໄປໃຫ້ເພິ່ນກິນ. ກະລອງຂຸດເບິ່ງວ່າປ້າບົວຊິໄດ້ຈັກໂຕມື້ນີ້ພີ່ນ້ອງ. ມາລຸ້ນກັນ. ເລີ່ມແລກປ້າບົວກະຊິເລີ່ມຂຸດລະ. ມາເຖິງປ່າແລ້ວພີ່ນ້ອງ ມາຄົນດຽວ. ປ້າບົວຊິບໍ່ເຂົ້າເລິກເດີ ຊິເລາະໆແຕ່ແຄມຊາຍທົ່ງນີ້ແຫຼະພີ່ນ້ອງ ເພາະວ່າມາຄົນດຽວ ແລ້ວກະຊິບໍ່ມາດົນ ເພາະຕັ້ງເປົ້າໄວ້ທີ່ 50 ໂຕພີ່ນ້ອງ. ປ້າບົວຕັ້ງເປົ້າໄວ້ 50 ໂຕ ປ້າບົວຊິກັບໂລດ. ບໍ່ຢາກຖິ້ມນ້ອງບິກຢູ່ຮ້ານຄົນດຽວດົນພີ່ນ້ອງ. ຖ້າເພິ່ນມີກະຊິບໍ່ດົນດອກ 50 ໂຕ ແປັບດຽວ ຂຸດໄປເລື້ອຍ. ມາພີ່ນ້ອງ ມາ ມາເປັນເພື່ອນປ້າບົວແດ່ເດີມື້ນີ້ເດີ. ລຸຍດຽວໄດ໋ມື້ນີ້ພີ່ນ້ອງ. ໂຕແລກແຮງໝານຂອງປ້າບົວ ໄປ ເລາະໄປຕາມເດີ່ນຊາຍທົ່ງນີ້ແຫຼະ ຮ່າງນາປ້າບົວນີ້ແຫຼະພີ່ນ້ອງ. ເລາະຂຸດໄປຕາມຮົ່ມໄມ້ນີ້ແຫຼະ ສັກພັກກະຊິກັບແລ້ວຈ້ະ. ປ້າບົວຢູ່ຝັ່ງນີ້ພີ່ນ້ອງ ແຕ່ວ່າປ້າບົວແນມໄປເຫັນເຫັດຢູ່ຝັ່ງນັ້ນ. ມັນຄືເຫັດອີ່ຫຍັງນໍ ດອກບັກໃຫຍ່ຂາວຕັ້ງເທີເລີຢູ່. ໄປ ໄປເບິ່ງພີ່ນ້ອງ. ຍາມນີ້ກະຊິມີເຫັດອອກຢູ່ບໍ່ພີ່ນ້ອງເອີຍ? ຂຸດມາສັກພັກໜຶ່ງແລ້ວພີ່ນ້ອງ. ບ່ອນໃດແດດປ້າບົວກະບໍ່ຖ່າຍໃຫ້ເບິ່ງເດີພີ່ນ້ອງ ເພາະວ່າມາຄົນດຽວ. ແຕ່ວ່າຕອນນີ້ຊິພາມາເບິ່ງເຫັດກ່ອນ ຝັ່ງທາງນີ້. ອໍ ເຫັດກໍ່ພີ່ນ້ອງ ເຫັດດິນ ຫຼືວ່າເຫັດກໍ່ຕີນຕ່ຳ. ໂອ້ ຍັງງາມຢູ່ເດ້ພີ່ນ້ອງ. ໂອ້ ຍັງແຂງຈົນທົດຢູ່ນະ. ເຫັນນຳບໍ່ພີ່ນ້ອງ? ເອົາບໍ່ເດ້ ໃສ່ໆລະບາດນີ້ພີ່ນ້ອງ. ດອກດຽວກະຕຳອີ່ມ ປ້າບົວວ່ານະ. ແມ່ນ ຄວາມງາມເພິ່ນ ຍັງງາມໆພີ່ນ້ອງ ຍັງແຂງດີຂະໜາດ. ຂຸດຈິລໍພໍ້ເຫັດ ດອກດຽວນີ້ບໍ່ເນາະພີ່ນ້ອງ. ຟັງສຽງລົມແດ່ພີ່ນ້ອງ ລົມແຮງໆ. ໄປ ຍ່າງຕໍ່. ຈິລໍປ້າບົວກະໄດ້ຫຼາຍເຕີບແລ້ວໄດ໋ພີ່ນ້ອງ ຈະພໍ 20 ໂຕລະບໍ່ຈັກນີ້ນະ. ເອົາເຫັດໃຫ້ຈິລໍກັດບໍ່ລະບາດນີ້ພີ່ນ້ອງ. ນີ້ ໃສ່ໄວ້ໂລດເນາະ ບໍ່ມີບ່ອນໃສ່ ໃສ່ໄວ້ໃນຖັງນີ້ລະ. ຂຸດຕໍ່ພີ່ນ້ອງ ຂຸດຕໍ່ ຕາມຮົ່ມໄມ້ນີ້ລະຈ້ະ ຟັງສຽງລົມໄປພ້ອມ ໄປເລື້ອຍໆພີ່ນ້ອງ. ໂອ້ຍ ເລີ່ມເບິດແຮງແລ້ວປ້າບົວນະພີ່ນ້ອງເອີຍ. ເລີ່ມຫາຄຸຍຈິລໍບໍ່ເຫັນລະ. ຂະໜາດລົມເຢັນໆນີ້ພີ່ນ້ອງເອີຍ. ລົມເຢັນໆ. ຂຸດໄປເລື້ອຍ ວ້າຍ ດີດເຂົ້າຕາ. ຂຸດໄປເລື້ອຍ ຮອດທາງເມືອແລ້ວກະເມືອເນາະພີ່ນ້ອງ. ຂຸດໄປເລື້ອຍຈ້ະ ຂຸດໄປເລື້ອຍ. ເວລາໜຶ່ງ ໂອ້ ຕົວໜຶ່ງ. ເຫັນອີກແລ້ວເນາະ ເຫັນອີກແລ້ວ. ຄົນຊ່ອຍປ້າບົວເດີ ມາເປັນເພື່ອນປ້າບົວເດີພີ່ນ້ອງ. ມາຄົນດຽວກໍຊິວັງເວງ ວັງເວງໄປໄດ້ພີ່ນ້ອງເອີຍ. ໂອ້ຍ ສັບຊະແລ້ວ ສັບແລ້ວພີ່ນ້ອງ. ກໍພໍໄດ້ຂຸດໄປເລື້ອຍ ໄປເລື້ອຍໆ. ໂຕຕື້ນກໍຕື້ນ ຕື້ນພີ່ນ້ອງ ສອງສາມບາດກໍເຖິງ. ເບິ່ງແດ່ໂຕແມ່ເພິ່ນນະ ໄຂ່ນະພີ່ນ້ອງ ໄຂ່ເຕັມທ້ອງ. ໂຕເມຍເພິ່ນນັ້ນເດ້ ແຕ່ວ່າເຂົາເຈົ້າຂຸດໄປກ່ອນແລ້ວ ແຕ່ວ່າເຂົາເຈົ້າບໍ່ເຫັນຮູໂຕເມຍເພິ່ນ ເພິ່ນກໍອົນຂຶ້ນມາໃໝ່. ປ້າບົວກໍຂຸດລຳໄປເລື້ອຍແນວນີ້ແຫຼະພີ່ນ້ອງ. ໄປ ໄປເລື້ອຍພີ່ນ້ອງ ໄປເລື້ອຍ. ໂອ້ຍ ຕົກໃຈເບິດ. ໂອ້ຍ ນຶກວ່າແມງວົງ ແຮງກໍຂີ້ຢ້ານແມງວົງຢູ່ໄດ໋ພີ່ນ້ອງເອີຍ. ຂຸດໄປຕາມບ່ອນເຫັດອອກໄປໄດ້ພີ່ນ້ອງ ບ່ອນເຫັດປວກອອກນະ. ເລາະໄປເລື້ອຍໆ ມັນຊິພຸພໍ້ເຫັດປວກຊະບໍ່ເນາະພີ່ນ້ອງເນາະ. ມັນກໍບໍ່ໄດ້ເລິກປານໃດເດ້ ກໍພໍຂຸດຢູ່ເດ້ພີ່ນ້ອງ ກໍພໍຂຸດຂອງເພິ່ນຢູ່ເດ້. ບາງຄຸຍກໍໄດ້ສອງໂຕ ສາມໂຕກໍໄດ້ເດ້ພີ່ນ້ອງ. ເປົ້າໝາຍປ້າບົວ 50 ໂຕ ໃກ້ແລ້ວລະ ໃກ້ຊິສຳເລັດແລ້ວລະ. ໄປພີ່ນ້ອງ ໄປເປັນເພື່ອນປ້າບົວເລື້ອຍໆ. ຢູ່ນຳຮົ່ມໄຜ່ນີ້ລະພີ່ນ້ອງເອີຍ. ຕໍ່ໄປຕໍ່ໄປຕໍ່ ໄດ້ 50 ໂຕ ມື້ໃດເມືອມື້ນັ້ນພີ່ນ້ອງເອີຍ. ເດີນເດີນດິ່ງດິ່ງ ເດີນເດີນດິ່ງດິ່ງ. ຫຼາຍຮູແທ້ເດ້ ບໍ່ແມ່ນຊິຫຼາຍໂຕບໍ່ພີ່ນ້ອງ? ຫຼາຍຮູຄັກ. ໂອ້ ມາລຸ້ນ ມາລຸ້ນ ຫຼາຍຮູໂຕນີ້ພີ່ນ້ອງ. ປ້າບົວຊິໄດ້ຫຼາຍໂຕບໍ່? ໄດ້ຫຼາຍໂຕກໍໄດ້ເມືອໄວເນາະ. ມາ ໜຶ່ງພີ່ນ້ອງ. ວ້າຍ ຂີ້ຝຸ່ນກໍເຂົ້າຕາ. ໜຶ່ງໂຕແລ້ວຈ້າ. ໂອ້ ສອງແລ້ວຈ້າ. ຄຸຍດຽວນີ້ພີ່ນ້ອງ ເພາະວ່າເພິ່ນແບ່ງກັນຫຼາຍຮູເດ້ ຂຸດລົງໄປແລ້ວ. ສອງແລ້ວຈ້າ ສອງແລ້ວຈ້າ. ສາມແລ້ວພີ່ນ້ອງ ສາມແລ້ວ. ໂອ້ ເປັນຕາຊິໄດ້ເມືອໄວຢູ່ເດ້ນີ້. ເບິດແລ້ວບໍ່? ຍັງອີກຮູໜຶ່ງພີ່ນ້ອງເອີຍ. ໄດ້ສາມແລ້ວຈ້າ ໄດ້ສາມແລ້ວຈ້າ. ໂອ້ ໂຕທີສີ່ ສີ່ຈ້າ. ວ້າຍ ໝານແທ້ ໝານແບບນີ້ກໍຊິໄດ້ເມືອໄວແຫຼະເນາະພີ່ນ້ອງ. ສີ່ແລ້ວ ຍັງຢູ່ບໍ່? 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 ໄປຢູ່ໃດ໋ພີ່ນ້ອງເອີຍ. ເບິ່ງ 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 ເບິ່ງ. ວ້າວ ໄດ້ສີ່ໂຕພີ່ນ້ອງ ເບິດແລ້ວ. ຄັ້ງແລກທີ່ຄຸຍດຽວໄດ້ສີ່ໂຕພີ່ນ້ອງ. ໂອ້ຍ ໝານ ສອງກໍໄດ້ແປດແລ້ວເດ້ເນາະພີ່ນ້ອງເນາະ. ຫາອີກ ຫາອີກ. ໂອ້ຍ ມ່ວນ. ຍັງບໍ່ກັບເທື່ອພີ່ນ້ອງ ຍັງສູ້ຢູ່. ຍັງສູ້ຢູ່ເດີຈ້າ ພີ່ນ້ອງຢ່າເພິ່ງກັບປະປ້າບົວເດີ. ຢູ່ເປັນໝູ່ປ້າບົວແດ່ເດີ. ກຳລັງມ່ວນພີ່ນ້ອງເອີຍ. ກຳລັງມ່ວນ ເພາະວ່າຂຸດຮູໜຶ່ງກໍໄດ້ຫຼາຍໂຕນະພີ່ນ້ອງ. ນີ້ ນີ້ ໜຶ່ງໂຕ ປ້າບົວເລີ່ມມ່ວນແລ້ວພີ່ນ້ອງ. ນີ້ ສອງໂຕ ແຕ່ວ່າເພິ່ນຢາກຫ່າງໆແດ່ ເພາະວ່າຄົນຂຸດຫຼາຍພີ່ນ້ອງ ຂຸດຊຸມື້ ຂຸດລຳກັນໄປລຳກັນມາຢູ່ນີ້. ອຸ້ຍ ບໍ່ຖືກຖັງເຈາະ. ເພິ່ນກໍຢາກເຫັນຫ່າງໆແດ່ ແຕ່ວ່າຖ້າເຫັນແລ້ວກໍຄຸ້ມພີ່ນ້ອງເອີຍ ຄຸ້ມ ໄດ້ເທື່ອລະສອງ. ຍ່າງຕໍ່ຈັກໜ້ອຍຈັ່ງກັບບ້ານເນາະພີ່ນ້ອງເນາະ. ຍັງບໍ່ໄດ້ກັບພີ່ນ້ອງ ຂຸດບ່ອນນີ້ແລ້ວກໍຊິກັບແລ້ວພີ່ນ້ອງ. ປ້າບົວກໍໄດ້ເມື່ອຍແລ້ວ ແຖວໆນີ້ກ່ອນ ຈັ່ງຄ່ອຍກັບ. ຍັງມ່ວນ ຍັງມ່ວນ ຍັງມ່ວນ. ຍັງມ່ວນຢູ່. ຊິເຂົ້າກັບປະປ້າບົວເດີພີ່ນ້ອງເອີຍ. ເບິ່ງແດ່ ຂຸດຕາມເດີ່ນນີ້ແຮ່ງມ່ວນພີ່ນ້ອງ. ເພິ່ນອອກມາຊ້ອນກັນຮູໜຶ່ງຫຼາຍໆໂຕ ແຮ່ງຕາມ່ວນ. ແຕ່ວ່າປ້າບົວຂຸດບໍ່ໄຫວ ຄ່ອຍຂຸດໄປເລື້ອຍ. ອີກຮູໜຶ່ງ ປາກ່ອນ ນຳເບິ່ງໂຕໃໝ່ກ່ອນ. ກໍເປັນຕານຳຂອງມັນຢູ່ເດ້ພີ່ນ້ອງເອີຍ. ໂອ້ຍ ໂອ້ຍ ນ້ອງບິກຄອງທາງແມ່ແລ້ວປານນີ້. ນ້ອງບິກຢູ່ຮ້ານຜູ້ດຽວ ຄອງທາງຫາແມ່ແລ້ວລະ. ປ້າບົວກໍຍ່າງໄປທາງໃດກໍພໍໄດ້ຂຸດໄປເລື້ອຍ ປ້າບົວກໍໄປເລື້ອຍໆຂອງປ້າບົວແມ່ນີ້ພີ່ນ້ອງ. ໂຕທີໜຶ່ງເລີ່ມ ໂຕແມ່ໄດ໋ນີ້ ໄຂ່ເຕັມທ້ອງ. ບວກກັບບັນຍາກາດດີພ້ອມພີ່ນ້ອງເອີຍ ລົມໂຮຍໆ ລົມໂຮຍໆ. ເລີຍເຮັດໃຫ້ປ້າບົວຂຸດແລ້ວບໍ່ຢາກຢ່າ. ໂຕທີສອງ. ຟ້າກໍມືດຄຶ້ມ ພໍດີມ່ວນ. ໂຕທີສາມ ເບິ່ງແດ່ພີ່ນ້ອງ ຊິໃຫ້ປ້າບົວກັບໄດ້ຈັ່ງໃດ? ປ້າບົວລະມ່ວນຂອງປ້າບົວ. ໂອ້ ຄັນແຫຼະ ອັນນີ້ຄືສຽງຂີ້ລໍຄັນນະ. ສາມ ມ່ພີ່ນ້ອງເອີຍ ເອີ ໂຕແມ່ ໄຂ່ເຕັມທ້ອງ. ເບິ່ງປ້າບົວລຸຍ ບໍ່ແມ່ນເຫັດຊິອອກບໍ່ນີ້ພີ່ນ້ອງ ເບິ່ງແດ່ເຫັດຕາຍເບື່ອນີ້ ຕາຍເບື່ອເພິ່ນອອກນຳເດີ່ນນີ້ພີ່ນ້ອງ ນີ້ ດິນມັນຊຸ່ມແລ້ວເພິ່ນກໍອອກເນາະນີ້. ບໍ່ແມ່ນເຫັດລະໂງກຊິອອກອີກບໍ່ ເຫັດ ແຕ່ປົກກະຕິເຫັດອັນນີ້ອອກ ເຫັດລະໂງກອອກແລ້ວພີ່ນ້ອງ ນີ້ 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 ແຕ່ວ່າບໍ່ສົນດອກ ຊິຂຸດຈິລໍເນາະພີ່ນ້ອງ. ພີ່ນ້ອງ ຖືວ່າປ້າບົວໄດ້ຫຼາຍເກີນຄາດ ສຳລັບປ້າບົວຂຸດຄົນດຽວໄດ໋ນີ້ພີ່ນ້ອງ ເມື່ອຍແອແລ້ວ ຊິກັບແລ້ວຈ້າພີ່ນ້ອງ ປ້າບົວກໍຊິໂຄ້ງກັບແລ້ວຈ້າ ຖືວ່າເກີນຄາດເກີນເປົ້າໝາຍຂອງປ້າບົວ ປ້າບົວບໍ່ໄດ້ຂຸດໄວ ປ້າບົວກໍຄ່ອຍຍ່າງໄປຂອງປ້າບົວເລື້ອຍໆ ບໍ່ໄດ້ຟ້າວໄດ້ຮີບ ແຕ່ກໍມາດົນເຕີບລະ ກັບບ້ານລະ ນະ ທາງກັບ ຢ້ານນ້ອງບິກຄອງຫາແລ້ວພີ່ນ້ອງ ໄປ ກັບບ້ານກັນຈ້າ ອຳລາພາຈາກເດີຈ້າ ຂອບຄຸນທຸກກຳລັງໃຈ ຂອບຄຸນທຸກໄລທຸກແຊ ຂອບຄຸນທຸກການຕິດຕາມເດີພີ່ນ້ອງຈ້າ ພົບພໍ້ປ້າບົວຄລິບໜ້າຈ້າ ໄປແລ້ວຈ້າ ສະບາຍດີພີ່ນ້ອງ.